على رسوله الكريم ما شاء الله بيجي پتہ توبہ نے پتہ بھی استغفار نے پتہ بھی رو اری یہ ٹھومیاں چھٹی یہ کی رہ جاؤں تو نہیں لگاؤں میں گناہ یا سوجو رے تو ڈوبے توبہ لوگ چھیم پوما یا سیدھے جو یا لٹی تیمبیا کہہ رہے سلب بھی رو توبہ نے پتہ دے گانا رہے ہوئے نہیں سب تیمبیا رو میں پھر پارے حضرت قتادہ رحمت اللہ علیہ دکھیں گا تکھاگا بھی تو مجھے إن هذا القرآن يدلكم على دائكم ودوائكم فأما داؤكم الذنوب وأما دواؤكم فالاستغفار جنم يا قرآن مارے یوگائے اچاؤں نے پیاٹا رہے ایڈی یوگائے سی اچاؤں نے پیاٹا رہے سولے لو دیا گا گناہ سراغا یوگا رہے گناہ گا رو چندرو تو یوگا رہے اری یوگا یہ سیہا استغفار پھتے توبہ پھتے تنیام اللہ سی دے گناہ سراغا اسی پہ اسی صابی اری اسی پھیزیہا توبہ پھتے استغفار پھتے توبہ مطلب دیری اسی تینے میں سوجوری لانے میں دی تو جاؤ حسن بصری رحمت اللہ علیہ کے تیمیا ٹوٹیاؤ کا استغفار میاں پھپ استغفار کو میاں پھپ اکثرو من الاستغفار استغفار کی کثرت کرو فی بیوتکم مبنی گھروں میں کوئی ماننی بھی رولے استغفار میاں پھپ توبہ میاں لو وعلی موائیدیکم دسترخوان کھین لائی بھی سمین صاحب میں علی کا ہمارے استغفار میں میاں پھا پھر تو روکے کوم میں بھی تو لان تو لان لا نو لوگ نہیں رو لام والے استغفار میں میاں پھا وفی اسواقی کوم اتنو یہ زہیر مالے اسلام استغفار میں میاں پھا وابی مجالس کوم اتنو یہ تھائی وائی نما استغفار نکینو میاں ہو استغفار میں میاں پھا وَإِنَّمَا كُنْتُمْ بَيْنِ أَمَامِهِ استغفار پھانے با اللہ یہ چیرے استغفار فَإِنَّكُمْ مَا تَدْرُونَ مَتَا تَنْذِرُ الْمَغْفِرَةِ دینوں مٹی بور مغفرت پہ اچھے اللہ بکا چالا ملے استغفار پہ میاں پھانے کیا دیں گے پھانے تو نہیں لگاؤ میں رحمت پہ اچھیں گا چالا میں مفیون ہے استغفار پھر تھا یہ اللہ کا گناہی آرہو معاف لوگ ہے تمہاری میں صلی اللہ علیہ وسلم دعا تکو تنبیر ہے تی دعا استغفار ہے دعا ہے رب اغفر لی ورحمنی وطب علی انکا انت التواب الرحیم طبرانی چاہم لاشی تھا رب اغفر لی واللہ چنم یوگو سومو پیسین ملو اچھی چنم یوگو مغفرت لوگ تو مبا ورحمنی چنو بوم یو پما تنا چنا رو با وطب علیہ چنو یہ توبہ کو اللہ لکھن با انکا انت التواب الرحیم اور سامنے اللہ سے میری توبہ کو لکھن مرو اشیم پیتے تنا چنا رو مرو اشیم پیتے اری توبہ گا تمہیں صلی اللہ علیہ وسلم یہ پھٹے تمہیں صلی اللہ علیہ وسلم نو نہیں رکھا ما صحابات لوکا دباگا نان کب تیچا بیوسائی نہ تھاونو تمانو دی توبہ پھانے رب اغفر لی ورحمنی وطب علی انکا انت التواب الرحیم دی تو جاؤ تنرو دی توبہ چکلو میاں پھپو لو رہے میاں پھپ حدیث اور دیا ملاسی رہے قیامت نیما برو یا نامائی عمل نامہ ما توبہ میاں ملے استغفار میاں ملے تو ہے مدن کاؤن نفوزا کاؤن میں تو پھر میں بابا پسا میں کہوں اچھے میں کہوں توبہ توائن لائن استغفر اللہ ربی من سمیو تو تمہیں سے ابو سمانو پھٹے توبہ
رب اغفر وارحم رب اغفر لي وارحمني وتب علي إنك أنت التواب الرحيم رب اغفر لي وارحمني وتب علي إنك أنت التواب الرحيم رب اغفر لي وارحمني وتب علي إنك أنت التواب الرحيم တမန်တော်ဆလ္လာလ္လာဟ်အလိုင်းဝါဆလမ်ဖတ်ခဲ့တယ်ဆိုရက်ဒီပုံစံနဲ့ဖတ်ခဲ့တယ်ဆိုတာထောက်ထားရှိတယ်ဒီလိုကြောင့်ဒါကိုတွားလာတဲ့နေရာတိုင်းမှာတောက်ပါကိုကျွန်တော်ဖတ်တို့ဒီ၎င်းမဲ့တောက်ပါနဲ့ပတ်သက်ပြီးတော့حضرت عمر رضي الله عنه کے اسم جنجتی اللہ شیدہ کا كان عمر يطلب من الصبيان الاستغفار ويقول إنكم لم تذنبوا حضرت عمر رضي الله عنه کے اللہ اچھا بلاو چیما لے تو اللہ نے رکھا مالے خلیت یا بھوتوئی ہے خلیو بیورے ناو استغفار پر نا تو ہے دنیا چانا بیتاؤں کھاဘာကြလို့မင်းတို့ဟာအပြစ်ကိုယ်နာနဲ့ပတ်သက်ပြီးတော့မင်းတို့ဘာမှမရှိသေးဘူးနော်အပြစ်ကိုယ်နာမလုပ်ရဘူးကလေးပဲရှိအတူရဲ့ဒွါအလ္လာဟ်လက်ခံမယ်ဆိုတော့ညှို့လင့်ချက်နဲ့အရမရဒီအလ္လာဟ်ငါအတွက်ဒွါတောင်းမယ်ဒီလိုကြောင့်ကလေးတွေရဲ့ဒွါမှာဆုံးနေဖြစ်တယ်မာရှာအလ္လာဟ်သူတို့ဒွါအလ္လာဟ်လက်ခံအိမ်မှာကလေးတွေလည်းဒွါတောင်းတယ်မိသားစုအခုအခက်အခဲတစ်ခုကိုဖြစ်တယ်အားလုံးဝိုင်းပြီးတော့ကလေးတွေပါလက်ဖြတ်တော့တောင်းအင်ရှာအလ္လာဟ်တာလာအခက်အခဲတွေလွယ်ကူတော့ထိုနည်းကောင်ဟဇ်အဘူဟူရိုင်ရာရဒီအလ္လာဟ်အန်ဟူကတလောက်ဆာဘာတောက်ကဒီမှာဟာဒီသ်ကိုအများဆုံးဆင်းပြန်တဲ့ပုဂ္ဂိုလ်ဒီနေ့ဒီကုလုံးဟာဒီသ်နဲ့ပဲအချိန်ကုန်သွားတယ်ဟာဒီသ်ပဲဒီပုဂ္ဂိုလ်ကဘာတင်ရလဲဆိုတော့အဲ့တော့ဟဇ်အဘူဘကာနဲ့ပတ်သက်ပြီးတော့လာရှိထားတယ်သူကခလေးတွေတွေ့လို့ရှိရင်တဲ့တော့အတောင်းခိုင်းတယ်ဘယ်လိုတောင်းခိုင်းလဲအလ္လာဟူမဂဖီလီအဘီဟူရိုင်ရာအိုလာအဘူဟူရိုင်ရာရဲ့အပြစ်တွေအလ္လာဟ်မဖလို့တော့ပါအခလေးကတောင်းတာလောမဂဖီလီအဘူဟူရိုင်ရာအဲ့ဒီခါမှာအဘူဟူရိုင်ရာတခင်ကအာမင်လိုက်ဆိုတယ်အာမင်လိုက်ဆိုဘယ်လောက်ရေးပါတယ်ကိုယ်တိုင်အစ္စတိဂ်ဖာဖတ်တယ်ဒါနဲ့မပြီးဘူးမတင်းတယ်ခလေးတွေနဲ့ဖတ်ခိုင်းခလေးတွေနဲ့မမိတော့ကိုအစ်စ်ကဖတ်လူကြီးချမ်းတော့တောင်းခိုင်းအဲ့တော့ဒါနဗီတမန်မြတ်ဆလ္လာလ္လာဟ်အလိုင်းဝါဆလမ်ဆာဘာတဘကရီအရေးချင်းပဲတကယ်တော့ဟာဒီသ်ကိုအများဆုံးရီဝါယတ်လုပ်တာဆင့်ပြန်တာဟဇ်အဘူဟူရိုင်ရာဖြစ်တယ်သို့ပင်ညာလေအလ္လာဟ်ဘာသူရဲ့နှလုံးသားထဲမှာဒီလောက်တော့မှခံစားချက်တွေများနေတယ်ခံစားချက်တွေများနေတယ်အလ္လာဟ်ခွင့်လို့ပဲတော့ကိုတောကတွေရောက်နေနောက်ဆုံးခလေးငယ်ငယ်လေးနဲ့ဗာမမိတော့ကိုတော့တောင်းတယ်တဲ့ထုံးနည်းကောင်းမယ်အီမမ်ကုစတူဘီရဟ်မတ်တူလာအလိုင်ခင်ကတင်ပြတာကဟာဒီသ်တော်တရားလာရှိတယ်တမန်တော်ဆလ္လာလ္လာဟ်အလိုင်းဝါဆလမ်တော်မူတဲ့ယူတာယောမလ်ကိယာမတ်ဘီတောဘာဖီဆူရတ်ဟဆရတ်ဝရာအိဟတ်တယဘတ်အလ္လာဟ်တအာလာကိယာမတ်के दिन तौबा केအလ္လာဟ်ရှင်မြတ်ကကိယာမတ်နေ့မှာတဲ့တောင်ပါကိုကျွန်တော်တို့လှုပ်ထားတဲ့တောင်ပါတွေအဲ့ဒီတောင်ပါကိုတော်တော်လှပချုံးမောတဲ့ဘုတရားပုံစံနဲ့အလ္လာဟ်ပြမနေပါပို့ပြင်မှာအတောင်ပါကရုပ်ရည်ရလေးအမှန်ချောမယ်တစ်ဖက်ကသူ့စီကနေပြီးတော့အမွှေးရနာတွေတင်းနေတာအမွှေးရနာတွေပြအဲ့ဒါတွေ့ရမယ်တဲ့တို့တော့တေးရဲ့အမွေးရနာကိုအီမန်ရှင်တွေကလွဲပြီးတော့ဘယ်သူမှရှူရှိုက်ရမှာမဟုတ်အီမန်ရှင်တွေအဲ့ဒီအမွေးနာကိုရတို့ဒီ၎င်းကသူဘလောက်လှပါတယ်လှပါတဲ့ရုပ်ရည်ကိုအီမန်ရှင်ကလွဲပြီးတော့ဘယ်သူမှမြင်တွေ့ရမှာမဟုတ်သူအဲ့လိုလှပါတယ်ကာဖီလည်းတော့မြင်နိုင်မှာမဟုတ်ဘူးဝနာဖိလည်းမြင်နိုင်မှာမဟုတ်ဝနာကလည်းဝနာရှိတဲ့လူတွေလည်းမြင်နိုင်မှာမဟုတ်ဘူးတဲ့မိုမင်တွေအဲ့ဒီမှာတော့မြင်ရဒီတော့ကြောင့်တောက်ပါဒုညမှာမြင်များလို့ဟိုမှာအဲ့ဒီအကျိုးတွေခံစားမှုကိုရရှိမယ်တဲ့
Allah ရှင်ကျွန်တော်အားလုံးကိုလိုက်နာနိုင်တဲ့ခွင့်ရှိမှုတွေတားတော်ပါစေ